ହ୍ୟାଲୋ ଏଭ୍ରିୱାନ୍, ନମସ୍କାର ଭାଇ ଭଉଣୀମାନେ, ମୁଇଁ କିରଣ, ଆପଣମାନଙ୍କୁ ମୋର ଗୁଟେ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ବର୍ତ୍ତମାନ ଆମେ ଇଟା ପହଞ୍ଚି ଯାଇଛୁଁ କାଶ୍ମୀରର ବାଲଟାଲ କ୍ୟାମ୍ପ ନିକେ, ଯେନ୍ଟା କି ଆମେ ଇନୁ ସେ ଷ୍ଟାର୍ଟ କରମୁ ଆମର ଅମରନାଥ ଯାତ୍ରାଟା। ଆଉ ଆମର ତ ରିଟର୍ନ ଅଛେ ପହଲଗାମ ବାଟୁ। କାଶ୍ମୀରକେ ଆସବାର୍ ଲାଗି ପହଲା ଆମେ ଜାମ୍ମୁକେ ପହଞ୍ଚି ଗଲୁ। ଜମ୍ମୁରେ ଗୁଟେ ରାତି ମୁଇଁ ରହିଥିଲି, ସେଥିର୍ ବ୍ଲଗ୍‌ଟେ ମୁଇଁ ବନେଇଥିଲି, ଆପଣ ଦେଖିପାରବେ, ଆଇ ବଟନ୍‌କେ କ୍ଲିକ୍ କରବେ ଉପରକେ। ଆଉ ତାରପରେ ଆମେ ପଲେଇ ଆସଲୁ କାଶ୍ମୀର ଆଡ଼କେ ଜମ୍ମୁନୁ। ତ ବାଟେ ଆସଲା ବେଲେ ଆମେ ଦୁଇଟା ଜାଗା ବୁଲନୁ, ଯେନ୍ଟା କି ସୋନମାର୍ଗ, ଗୁଲମାର୍ଗ, ଆଉ ତାପରେ ଆସିକିରି ଆମେ ଶ୍ରୀନଗରରେ ରହିଗଲୁ। ଶ୍ରୀନଗରରେ ରହେଲା ପରେ ଆମେ ବାଟେ ଆସଲା ପରେ ଗୁଟେ ବଢ଼ିଆ ଜାଗାଟେ ପଡ଼୍ସି, ଯାହାର ନାଁ ହେଲା ଡାଲ୍ ଲେକ୍। ତ ସେଟା ବୁଲି ସାରଲା ପରେ ସିଧା ଆମେ ପଲେଇ ଆସଲୁ ବାଲଟାଲର କ୍ୟାମ୍ପ ନିକେ। ତ ତାପରେ ଇନୁ ଆମେ ରହେମୁ। ଆଜି ଆମର ସାଙ୍ଗେ କାଣା କାଣା ହେଲା ଆଉ ଜାଗାଟା କେନ୍ତା ଅଛି, ଆପଣମାନେ ଦେଖିପାରବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଫାଇନାଲି ଆମେ ପହଞ୍ଚି ଗଲୁ ଏଟା ବାଲଟାଲର କ୍ୟାମ୍ପ ନିକେ, ନୁହେଁ ଯିବାର ଥିଲା। ଆମେ ଏଟା ଟ୍ୟାକ୍ସି ପାର୍କିଂ କରୁଛୁଁ। ସେନକେ ନାଇଁ ନିଏ କେ? ହେନକେ ନେବା କେଁ? ତଲେ ଆଡୁ ଯିବା କେଁ? ନା ଯେ। ହେଁ? ନା ଯେ। ଚାଲତେ ଯିମା ଏଟା? ଚାଲତେ ଯା, 2 କିଲୋମିଟର। ଏ ଭାଇ। ଫସି ଯିବାଟା ଭାଇ। 2 କିଲୋମିଟର, ସେଟା ଫେର୍ ମୋର୍ ବ୍ୟାଗ୍ ନା ଏତେ ଓଜନ ଅଛେ, ପୁରା ନାଇଁ କହ ଭାଇ, ବହୁତ ଓଜନ। ଚଲୋ ଦେଖ କାଣା ହଉଛି। हिसाब कर रहे हैं, रुको, कॉल कर। ତ ଆମେ ଅଛୁ ଇହାଦେ ଏଇଟା, ଆକ୍ଚୁଆଲି କାଣା ହେଇଛେ, ଆମେ ଯେନ୍ ଷ୍ଟାଣ୍ଡକେ ଆସ୍ଲୁ ନା, ଇହାଦେ ତାମାନେ ଆମକୁ, ଆମର୍ ଯେନ୍ ଆମେ କ୍ୟାବ୍ ବୁକ୍ କରିଥିଲୁ, ତ ସେଥିର୍ ଇହାଦେ ଆମକୁ ଦେବାର ଅଛି ହେଲା, ପଇସା ଆଗରୁ 4000। ଏଥିରେ ଟିକେ ହିସାବ କିତାବ ଗଡ଼ବଡ଼ ହେଇଛେ ହେଲା, ବେଲେ ସେଟା ଆମକୁ ଦେଇକରି ଯିବାର ଅଛି। ବାକି ପାଏନ୍ ବି ଟିକେ ଟିକେ ଆସ୍ଲାନ। ମେଘ ବି ଟିକେ ଧରିଛେ ଏଇଟା, ଆଉ ପାଏନ୍ ବି ଟିକେ ଟିକେ ଆସ୍ଲାନ। ବାକି ଯିବାରଟା ଅଛି ତାହେଲେ 2-3 କିଲୋମିଟର ହେଲା ବେଲେ, ଇହାଦେ ମୋର୍ ଇ ଆଡ଼କି ବ୍ୟାଗ୍‌ଟେ ଧରିକରି ଯିବାରଟା। तो भैया, ମତେ ତ ଭାଇ ये अंदर डालेंगे, ऊपर नहीं डालेंगे। नहीं, नहीं, अंदर। ବହୁତ ଏଇଟା ହେଇଗଲା। ତ ଫାଇନାଲି ପଟିଗଲା ସବୁ ହେଲା ଭଡ଼ା ଭୁଡ଼ି ଏଇଟା ମାନେ। ବାକି ଆମକୁ ଯେନ୍ ଡାଲ୍ ଲେକ୍ ବୁଲିଥିଲା ନା, ଆକ୍ଚୁଆଲି ସେଥିରେ ଆମେ ନାଇଁ କହିଥି, ଲେକିନ୍ ବେଶୀ ଦୂର ବି ନାଇଁ ବୁଲି ଆମକୁ, କମ୍ ସେ କମ୍ 4-5 କିଲୋମିଟର ହେଇଥିବା ହେଲା। ହେତ୍କି କିନ୍ରେ ଯେ ସେ ତାମାନେ 500 ଟଙ୍କା ମାଗୁଛେ। ସେଥିରେ ଆମେ ତାପରେ ବାର୍ଗେନିଂ କରୁ କି ତାମାନେ କମ୍ ସେ କମ୍ 250-300 ଟଙ୍କା ଦେଇଦେଲେ ତେଲ୍ ଖର୍ଚ୍ଚା ହେଲା, ସେଟା ବି ହେତ୍କି ବି ତେଲ୍ ଖର୍ଚ୍ଚା ନାଇଁ ହେଇତା। ଗୁଟେ ଇନୋଭା ଗୁଟେ କେତେ ଖର୍ଚ୍ଚା ହେବା, ହେଁ? ବେଲେ ଫିର୍ ବି ସେ ନାଇଁ ମାନୁଥେ, ମତେ ରିସ୍ମି ହଉଥିଲା। ତ ଫିର୍ ସେଟା 300-400 ଟଙ୍କା ନେବା, ହେଁ? ସୋଚ୍ ସୋଚ୍ ହେଟା ତାମାନେ, ହେ ପାଖରଟା କି ପାଖେ ନାଇଁ ବୁଲିକରି, ହେତ୍କିରି ଲାଗି ଫିର୍ ଆମକୁ ସୋଚ୍ ସୋଚ୍ ତାମାନେ 400 ଟଙ୍କା ନେଇଗଲା ଭାଇ। ହେଟା ଟିକେ ତାମାନେ ଆପଣମାନେ ଆସୁଛନ୍ ବେଲେ ଜରୁର ତାମାନେ ଧ୍ୟାନ ଦେବେ। ଆଉ ଯେନ୍ଟା ବି ଆପଣମାନେ ବୁଲବାର ଅଛେ ନା, ସେଥିରେ ଆଡ଼୍ କରିଥିବେ, ଆଗରୁ କହିଥିବେ। ଏମାନେ ହେନ୍ତେ ବି ତାମାନେ ଠଗ୍ ଆନ୍। ବର୍ଷା ହଉଛେ, ଆଗକେ ଚାଲୁନ୍, ଆପଣଙ୍କୁ ଦେଖେଇ ଦଉଛେଁ। ତ ଆଗକେ ଯାଇକରି ଆମେ ଇହାଦେ ଆରବିଟି କାର୍ଡଟା ବନାମୁ, ଆରୁ ସିଧା ଆମକୁ ଆମର୍ କ୍ୟାମ୍ପ ନିକେ ଯିବାର ଅଛେ। ଭାଇ, ମୋର୍ ଯେତ୍କି ଯେନ୍ ଅଛେ ନା, ଲଗେଜ୍, ମାଇ ଲଗେଜ୍। ଏଟା ଦେଖ, କେନ୍ତା ସିନ୍ ଅଛେ ଦେଖ। ବର୍ଷା ବି ହଉଛେ, ଆଡ଼େ ଗୋଟେ ଖରା ହେଇକି ପୁରା ସନ୍ ଦିଶୁଛେ ପୁରା। ହଁ। सर जी, वो RFID card किधर बन रहा है? RFID किधर, कितना दूर है RFID? हाँ, उधर चले जाओ आगे, लास्ट में, इसी बिल्डिंग के लास्ट में। हाँ। क्या रेट है भाई? ये 50 का सर, ये 100 का। तो लास्ट रेट क्या है, क्या प्राइस? अरे भैया, कुछ तो कम करो। आप बताओ, हम 70 का दे दो। 85 रुपीज़ का खुद लाते हैं। तीन लेना है भैया। 85 का खुद लाते हैं। अब आप कितना दोगे, आपकी मर्जी है, बस मैं खुला छोड़। मैं खुला, ये देखिए, ये आप, मैं 40 का लाता हूँ, आपको खुला है जितना दे दो, उससे आगे जितना दे दो, 85 का लाते हैं, झूठ नहीं। लेकिन ये वाला बटन वाला, आप कपड़े जैसे निकाल के रख सकते हैं, कपड़े जैसे निकाल के फिर पैक कर सकते हैं। ये वो वाला नहीं कि खराब हो जाए। सर, 40 का मैं लाता हूँ, मैं बोल रहा हूँ आपको, ऑर्डर है, 40 का मैं लाता हूँ, आप जितना मर्जी दे दो उसका। इसका 85 लाता हूँ, जितना दे दो। बारिश हो गई, आपको 200। ତ ଭାଇ, ଫାଇନାଲି ଆମର୍ RFID card ବନଲା। ତ ସେ ଆସ୍ଲା ବେଲେ RFID card ତ ଏତ୍କି ବେଲ୍ ଲାଗିଗଲା ଭାଇ, ବହୁତ ତାମାନେ 2 ଘଣ୍ଟା ଗଲେ ନାଇଗଲା। ଆରୁ ତାରପରେ ଏଟା ଆମେ ଯାଉଛୁଁ, ସେଟା କଲା ପରେ ନା, ତାରପରେ ବ୍ୟାଗ୍ ଚେକିଂ କରାଲା ବୁଝିଲା, ବ୍ୟାଗ୍ ମାନେ ଚେକିଂ କରବ। ତାରପରେ ସେଟା ଟେଣ୍ଟ ଲାଗି ଆମର ଗୋଟେ ଜଣେ କୁହା ହେଇଥିଲା ବେଲେ ସେ ଟେଣ୍ଟ ଲାଗି ମୁଇଁ କାଣା, ଆମର ସବୁ ଯେତେ ସାତ ଜଣ ଅଛୁଁ, ସେଟା ଯାଉଛୁଁ। ଆବେ ମୋର୍ ବ୍ୟାଗ୍ ତ ନା କନ, ବ୍ୟାଗ୍ ଉଠେ ଗୋଟେ ଅଥା ଲାଗଲାନ। ଆମର କ୍ୟାମ୍ପ ବି ବହୁତ ଦୂର ଅଛି। ନାଇଁ, ନାଇଁ। କ୍ୟାମ୍ପ ତ ଭାଇ ବହୁତ ଦୂର ଅଛି ଆମର। ଆଉ ଇନ କେନ୍ତା କହୁଛନ୍ ଜାନିଛ? ଯୋ ତ ବୋଲେ camp, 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 camp. ମହା ପାଗଲ କରି ନଉଛନ୍। ଆଏ କି ଯେ ମୋର୍ ପ୍ୟାଣ୍ଟ ଉପର ତଲେ ହେଇଯାଉଛେ, ପୁରା ବେଲ୍ଟ ନାଇଁ ପିନ୍ଧିଛେ, କାଣା କହେବ? ପୁରା ଅଥା ଲାଗଗଲାନ। ଆଜକା ଦେଖ, ସୋନମାର୍ଗ ନ ବୁଲନୁ, ସେନୁ ତାର୍ ମାନେ ବୁଲବାର୍ ଚକ୍କରେ କିଛି ଆମ ଭୋଗ ବି ନାଇଁ କଲା ହେଲା। ଟାଇମ୍ ଗୁଟେ ଏନ୍ତା ତାମାନେ ଏତ୍କି ତାମାନେ ସ୍ପିଡ଼ ଗଲା। ଆକ୍ଚୁଆଲି ଇନୁ କାଣା ହଉଛେ, 4-5 ବାଜିଥିଲେ ବି ନା 10-11 ବାଜିଲା ବାଗିର୍ ଲାଗୁଛେ। ବୋଲେ ଭୋକ୍ ବି ନାଇଁ କଲା ଆମକୁ, ନାଇଁ ଖାଇ। ହେତ୍କି ବେଲୁ ଇଟା ଆମେ ଚାଲ୍ତେ ଯାଉଛୁଁ। ତାପରେ ଟେଣ୍ଟକେ ଗଲା ପରେ ସେନ ଟିକେ ଉତରା ଉତରି କରିକିରି, ଭାଇ ନାଇଁ କହ, ଏତେ ହଇରାଣ ଯେ। ଏଟା ଦେଖ କେନ୍ତା ଅଛେ ଦେଖ, ଏସବୁ ଟେଣ୍ଟ ହେଲା, ବହୁତ ଦୂର ତ ପୁରା ଟେଣ୍ଟ ଅଛେ ଏଟା। ଓ, ପୁରା ଅଥା ହେଇଗଲାନ, ମୋର୍ ଖନ୍ ତ ପୁରା ଚେଇ ଗଲାନ। ତାରପରେ ଆଉ ଗୁଟେ ଆପଣମାନଙ୍କୁ କହିନୁ ଆଜ୍ଞା, ଏନ୍କି ଆସଲେ ନା ଟୋଟାଲି ତାମାନେ ଆପଣମାନେ ବେଶୀ ସାମାନ ନା ଆନୁନ୍। ଏଇଟା ତାମାନେ ଧରିକରି ନା ହେତ୍କି ଉପରକେ ଯିବାଟା ତ ମୁସ୍କିଲ୍ ହେ। ଆଉ ତାପରେ ଇନ ଯଦି ରଖିଦେବ ନା, ଯଦି ଯାହା ବାଲଟାଲ ଅଛେ ବୋଲେ ତ ଗୁଟେ ମିଶା ଚଲିଯିବା। ପହଲଗାମ ଆମେ ତାମାନେ ହେବାଟୁ ଆସ୍ମୁ ବୋଲେ ପ୍ରୋବ୍ଲେମ୍ ଟିକେ ହେବା ଆମକୁ। ଦେଖମା କାଣା ହଉଛେ ଦେଖମା। ତ ଫାଇନାଲି ଆମେ ଯେନ୍ ଆମର୍ ଟେଣ୍ଟ ଗୁଟେ କୁହା ହେଇଥିଲା, ଏ ବାବୁଟେ କିଏ ଠିକ୍ କରିଦେଲା ହେଲା। ବୋଇଲେ ବର୍ତ୍ତମାନ ଆମେ ସେନ୍କେ ପହଞ୍ଚିଛୁଁ। ଏଟା ଦେଖ ଟେଣ୍ଟ ମାନେ, ଏଇ ଅଥା ଯେନ୍ ଲାଗୁଛେ ନା, ପୁରା ଫାଟ୍ ଫାଟ୍, ପୁରା ସେଟା ଫାଟ୍। ତ ଦେଖ ହେଲା, ଆମେ ତ ଆସିଲୁନ, ଏଇଟା ଆମର ଟେଣ୍ଟରେ ଅଛୁଁ। ଦେଖ, ଏଇଟା ଟେଣ୍ଟରେ ଅଛୁଁ। ଆରୁ ଏଇଟା ରେଜିଷ୍ଟ୍ରେସନ କରା ଲାଗୁଛେ। यात्रा। एक वो तो चलेगा तो। एक अभी कर देंगे, कोई बात नहीं। आपको ପରଦିନ, କାଲ୍ ନାଇଁ ଆଉ। ହଁ, କାଲ୍ ସକାଳୁ ଆମେ ତ ଏଇଟା ଆମକୁ ଯାତ୍ରା ଆଇଡି ଦେବାରେ ପଡୁଛେ ଓ ରେଜିଷ୍ଟ୍ରେସନ କରବେ, କାଣା କି ଇନ ରହୁଛୁ ନା, ବେଲେ କିଛି ତ ମାନେ ପଞ୍ଜୀକରଣ ରହବାର କଥା, କି ଇନ ଆମେ ଅଛୁ ନା, ଇଟା ମାନେ ବୋଲି। क्या नाम लिखते हो? हाँ, PANIGRAHI। आप सब छत्तीसगढ़ से, उड़ीसा से भी है कोई? हाँ, वीडियो बना रहा है ना? गुड। उड़ीसा कौन सी जगह है? बरगढ़। बरगढ़। ଆମେ ଆମର୍ ଟେଣ୍ଟରେ ରହିଗଲୁ ଭାଇ। ଚାର୍ଜ ଫାର୍ଜ ବି ନାଇଁ ଥିଲା, ଚାର୍ଜ ଫାର୍ଜ ବି ବହୁତ ତାମାନେ ଏତେ ଟେନସନ୍ ଭାଇ। ଏତେ ସକାଲୁ ତାମାନେ ଏତେ ବୁଲା କେନ୍ଦ୍ରା ହେଇଛେ, ଆଉ ଏତେ ସାଧି ହେବାରେ ପଡ଼ିଛେ ନା। ଆର୍ ଏବେ ଏଠି କାଲି ଫାଇନାଲି ଆମେ ବାହାରି ଏଇଟା ଲଙ୍ଗର ଖାଇଯିବାର୍ ଲାଗି। ଥଣ୍ଡା ଟିକେ ଲାଗ୍ଲା ନା ଏକା, ଥଣ୍ଡା ତ ଲାଗୁଛେ। ବାକି ଆଗକେ ଯେତେ ବି ରାତି ହେତେ ଯିବା ନା, ଆର୍ ଥଣ୍ଡା ବଢ଼ତେ ଯିବା। ବହୁତ କାମ ଅଛେ ଭାଇ। ଦେଖୁଁ, କାଲି ଆମର୍ ପାଖେ ଗୁଟେ ଦିନ ଅଛେ। ତାରପରେ ଆଜି ହେଲା, ଆଉ ତାରପରେ ଆମର୍ ଯେନ୍ ଦିଲେ, ଆଜି ହେଲା 11 ତାରିଖ, କାଲି ଦିନେ ଅଛେ। କାଲି ଦିନେ ଆମେ ରେଷ୍ଟ କର୍ମୁ ଆମର୍ କ୍ୟାମ୍ପରେ। ଆଉ ତାରପରେ ଆମେ ସିଧା ଯିମୁ ପରଦିନ 13 ତାରିଖ ଆମର୍, ତାରପରେ ଆମେ 13 ତାରିଖ ବାହାରମୁ। ବାକି ଏତ୍କି ଗୁଟେ ଟେନସନ୍ ରହେଲା ଯେ ଆମର୍ ପାଖେ ବେଶୀ ତାମାନେ ଗୁଟେ ଲଗେଜ୍ ଅଛେ ନା, ବହୁତ ବହୁତ ବଡ଼ ବଡ଼ ଲଗେଜ୍ ଅଛେ। ମୋରଟା ତ ସବୁଥିରୁ ବଡ଼ ଅଛେ। ତ ସେମାନେ ମୋର୍ ସାଙ୍ଗେ ଦୁଇ ଲୋକ୍ ଅଛନ୍ ନା, ସେ ତାକର୍ଟା ଏତେ ବଡ଼ ନାଇନ। ବାକି ହେଟା ଗୁଟେ ଟେନସନ୍ ହେଲା, ଯଦି ହେବା ବେଲେ ମୁଇଁ ନେଇଯିମି ହେଲା, ଆଉ କିଛି ଉପାୟ ନାଇନ। ଆମେ ଦେଖ ଆକ୍ଚୁଆଲି କାଣା ହଉଛେ, ବାଲଟାଲ ନୁ ଆମେ ଚଢ଼ବାର୍ ଅଛେ, ଆଉ ପେହଲଗାମ ବାଟୁ ଉତରିବାର୍ ଅଛେ ବେଲେ କମ୍ ସେ କମ୍ ଇନୁ ଆମେ ଛାଡ଼ି ତ ନାଇଁ ପାରୁ, ଏତେ ରିସ୍କ ତ ନାଇଁ ପାରୁ। ମୁଇଁ ଭାବିଛେଁ କି ଯଦି ହେବା ବେଲେ ତ ଧରିକିରି ପଲାମି ଆଉ ସିଧା ସିଆଡ଼େ ଆମୁ, କାଁ କରିକି ବାଲଟାଲ ନୁ ପେହଲଗାମ ପଡୁଛେ 181, ହେଁ? 181 କିଲୋମିଟର ହେଲା। ତ ହେଥିର୍ ଲାଗି ଫେର୍ ଖର୍ଚ୍ଚା ଲାଗିଯିବା। ଖର୍ଚ୍ଚା ପହଞ୍ଚାବାର୍ ଲାଗି ନାଇଁ, ଫିର୍ ବି ତାମାନେ ସେଫ୍ଟି ଲାଗି ହେଲା। ଇନୁ ଯଦି ଆମେ ଥିମୁ ବେଲେ ଡର୍ ତ ରହେବା ଟିକେ ଯେନ୍ତା କଲେ ବି। ଆଉ ଟ୍ରାଏ କର୍ମା ଜାଣା ଗୁଟେ ସଲ୍ଭ ହେବା। ତ ଚାଲୋ, ଆମେ ଇହାଦେ ଇଟା ଲଙ୍ଗର ନିକେ ଯିମୁ, ଲଙ୍ଗର ନୁ ଖାଏମୁ ଆମେ, ଆଉ ତାପରେ ସିଧା ଆମର୍ ଟେଣ୍ଟ ନିକେ ଆସ୍ମୁ। ଆଉ ସିଧା ଶୁଇକରି କାଲି ବି ଦିନେ ଟାଇମ୍ ଅଛି ଇନୁ, ତ ଆପଣମାନଙ୍କୁ ଦେଖେଇଦେମି ହେଲା। କାଲି ଦିନେ ପୁରା ଆପଣଙ୍କୁ ଜାଗାଟା ଦେଖେଇଦେମି, କେନ୍ତା ଅଛି ବାଲଟାଲ ଏରିଆଟା, ପୁରା ବୁଲେଇକରି ଦେଖେଇଦେମି। ମୁଇଁ ଯେନ୍ତା ଲଙ୍ଗର ମାନଙ୍କର ଯେନ ଥିଲା, ସେ ଜାଗାକେ ପହଞ୍ଚିଲା ପରେ ଦେଖିଲି ଯେ ପୁରା ଯାତ୍ରା ହେଲା ବାଗି ପୁରା ଲଙ୍ଗର ମାନେ ବସା ହେଇଛେ। ଆଉ ଲଙ୍ଗର କାଣା ଯେ ଆପଣମାନେ ଯଦି ନାଇଁ ଜାନି ବୋଲେ ବତେଇ ଦଉଛେଁ। ଆକ୍ଚୁଆଲି କାଣା ହେସି, ଅମରନାଥରେ ଯେତ୍କି ବି ତାମାନେ ଆପଣଙ୍କର କ୍ୟାମ୍ପ ମାନେ ଅଛେ, ଆଉ ବାଟେ ଗଲାନୁ ଆଏଲା ବେଲେ ତକ୍ ବହୁତ ତାମାନେ ଆପଣମାନେ ଲଙ୍ଗର ମାନେ ଦେଖିପାରବେ, ଯେନ୍ଟା କି ଆପଣମାନଙ୍କୁ ପୁରା ଫ୍ରିଲି ସବୁ ଆମର୍ ଇଣ୍ଡିଆର ସବୁ ଷ୍ଟେଟ୍ ମାନଙ୍କୁ ଆସିଥିସନ୍, ଯେନ ବି ଆସିଲେ ଷ୍ଟେଟ୍ ମାନଙ୍କୁ, ତ ସେମାନେ ଫ୍ରିଲି ପୁରା ଆପଣମାନଙ୍କୁ ଖାନାଟା ପ୍ରୋଭାଇଡ଼ କରସନ୍, ଯେନ୍ଟା କି ତିନ୍ ଟାଇମ୍ ଖାନା ପୁରା। ତ କେତେଟା ତାମାନେ ନାଇଁ ବି କରନ୍, ବାକି ପ୍ରାୟ ଲଙ୍ଗର ମାନଙ୍କୁ ଆପଣମାନେ ସକାଲେ ନାସ୍ତାରେ, ବେଲାକେ ଲଞ୍ଚ, ଆଉ ତାପରେ ସିଧା ରାତି ଡିନର, ଏତ୍କି ଆପଣଙ୍କୁ ସିଓର ପ୍ରୋଭାଇଡ଼ କରିପାରବେ। ଆପଣମାନଙ୍କୁ ଗୋଟେ ଟଙ୍କାଟେ ବି ଖର୍ଚ୍ଚା କରବାର ନାଇନ, ସେନ ଆପଣମାନେ ପୁରା ଫ୍ରିଲି ଖାଇପାରବେ। ତ ଏତ୍କି ଗୁଟେ ସୁବିଧା ମତେ ବଢ଼ିଆ ଲାଗଲା। ତାପରେ ଆମେ ଭିତରକେ ଗଲୁ, ଆଉ ସେନ ଗାନା ବାଜନାରେ ଏତେ ତାମାନେ ପୁରା ଡ୍ୟାନ୍ସ କରୁଥିଲେ ନା, ପୁରା ତାମାନେ ବଢ଼ିଆ ଲାଗୁଥିଲା ହେଲା, ପୁରା ଡିସ୍କୋ ଡ୍ୟାନ୍ସ କଲା ବାଗି ଲାଗୁଥିଲା। ଆଉ ଆକ୍ଚୁଆଲି ଇଟା କହେମି ବୋଲେ ଭକ୍ତି ଡ୍ୟାନ୍ସ ଏ, ଡିସ୍କୋ ଡ୍ୟାନ୍ସ ନୁହେଁ ସେ। ଆଉ ସେ ଟାଇପ୍ର ଭାଇବ୍ ତାମାନେ ଏତେ ବଢ଼ିଆ ଲାଗୁଥିଲା, ମୁଇଁ ତ ଦେଖେଇ ନାଇଁ ପାରେ, କାଁ କରି କି କପିରାଇଟ୍ ପଡ଼ିଯିବା, ଷ୍ଟ୍ରାଇକ୍ ପଡ଼ିଯିବା ମୋନିକେ ଏ ଗାନାଟା ବାଜଲା ପରେ। ବୋଇଲେ ତାପରେ ସେଥିର୍ ଭିଡ଼ିଓ ଆପଣମାନେ ଦେଖିବେ ବୋଇଲେ ମୁଇଁ ଇନଷ୍ଟାଗ୍ରାମରେ ଅପଲୋଡ଼ କରିଦେମି, ଆପଣମାନେ ଦେଖିଦେବେ ମୋର୍ ଆଇଡିରେ। ଆଉ ତାପରେ ଆମେ ଥାଲି ଧରଲୁ ଆଉ ଆମର୍ ଖାନା ମାଗଲୁ, ଯେନ୍ତା କି ଭାତ ଦେଲେ, ତାପରେ ଦାଏଲ୍, ତାପରେ ଏନ୍ତା ଖଟା ଟାଇପ୍ର କାଣା ଗୁଟେ ଥିଲା, ଆଉ ତାପରେ ଦହିର ଏନ୍ତା ଗୁଟେ କାଣା ଦେଲେ। ତାପରେ ଆମେ ଧରିକରି ଗଲୁ ଆଉ ଖାଇବାର୍ ଲାଗି ଆମେ ବସ୍ଲୁ। ଆଉ ଫେର୍ ଦେଖୁନ୍, ଆପଣମାନେ ଖାଇବାର୍ ଲାଗି ବି ଆପଣମାନଙ୍କର ସୁବିଧା କରାହେଇଛେ, ଯେନ୍ଟା କି ସୋଫା, ଟେବୁଲ୍ ଏନ୍ତା ଟାଇପ୍ର କିଛି ପକା ହେଇଛେ, ସେନ ଆପଣମାନେ ବସିକରି ଆରାମସେ ଖାଇପାରବେ। ଏତ୍କି ସୁବିଧା ଦିଆ ହେଲାନ, ଆପଣଙ୍କୁ ଆଉ କାଣା ଦରକାର କି କହୁନ୍? ତ ଏତ୍କି ଦେଖଲା ପରେ ତ ମତେ ପୁରା ଖୁସି ଲାଗଲା, ଯେନ୍ଟା କି ଗୁଟେ ବୋଲି ଲଙ୍ଗର ନାଇଁ, ଯେନ୍ କି ପୁରା 100ଟା ନାଇଁ, କମ୍ ସେ କମ୍ ଧରିକି ଚାଲୁନ୍ 20ଟା କି 25ଟା ତାମାନେ ଲଙ୍ଗର ତ ମୁଇଁ ଦେଖଲି ମୋର୍ ଆଖିରେ, ଲେକିନ୍ ସେଥିରୁ ଆଉ ବି ଅଧିକା ସେନ ଲଙ୍ଗର ମାନେ ଅଛେ ବୋଲି ମୁଇଁ ଶୁନବାର୍ କେ ମିଲଲା। ତାପରେ ଆମେ ଖାଇ ଖୁଆ ଦେଲୁ ଆଉ ପଲେଇ ଆସ୍ଲୁ ରିଟର୍ନ। ଆଉ ରିଟର୍ନ ପଲେଇ ଆସ୍ଲୁ, ଆଉ ତାପରେ ଆମେ ଆମର୍ କ୍ୟାମ୍ପକେ ଗଲା ବାଟେ ସେନ ଦୁକା ଗୁଟେ ଟିକେ ବନେ ଟିକେ ଷ୍ଟାର୍ଟ ହେଲା, ଯେନ୍ଟା କି ବନେ ଟିକେ ଷ୍ଟାର୍ଟ ହେଲା, ଧୀରେ ଧୀରେ କରି ବଢ଼ି ବସ୍ଲା। ଆଉ ତାପରେ ଆମେ ଆମର୍ କ୍ୟାମ୍ପ ନିକେ ସିଧା ଛୁଟଲୁ। ଆମେ ସିଧା ଦୌଡ଼ିଥିଲୁ ଗୁଟେ ତାମାନେ ସାଁସେ। କାଁ କରିକି ଇନୁ ଦୁକା ଗୁଟେ ଆପଣମାନେ ଜାନିଛନ୍ କେତେବେଲେ ବି କାଣା ହେବା। ଆଉ ଆମେ ଯେନ ଥିଲୁ, ଯେନ୍ ବାଲଟାଲ ଯେନ୍ କ୍ୟାମ୍ପ ଅଛେ, ସେ ତାର୍ ଚାରିଆଡ଼େ ପୁରା ପର୍ବତ ମାନେ ଘେରି ରହିଛେ ହେଲା। ଇହା ତ ରେ ଦେଇଛେ, ଆପଣମାନଙ୍କୁ ଦେଖେଇ ନାଇଁ ପାରେ, ଯେନ୍ଟା କି ମୁଇଁ ସକାଲେ ଆଉ ଗୁଟେ ବ୍ଲଗ୍ ଯେନ୍ ଆସ୍ବା ନେକ୍ସଟ, ଗୁଟେ ଦିନ ବିତାଲି, ସେନ କାଣା କାଣା ହେଲା ସେଟା ଦେଖାମି। ତ ଭିଡ଼ିଓକେ ଇନୁ ଏଣ୍ଡ କର୍ମା। ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା ଇ କମେଣ୍ଟରେ ଜରୁର ବତାବେ। ତ ଦେଖା ହେବା ଆପଣଙ୍କୁ ଗୁଟେ ନେକ୍ସଟ ବ୍ଲଗ୍ରେ।